དེ་ནས་ཡང་ལེ་ཤོད་ལ་སླེབས་སེ་ཉ་ད་ལེ། ཡང་ལེ་ཤོད་ཀྱི་པཎྜི་ཏ་ཡོད་སེ། ཡ་ལེ་དེ་ནས་ཨི་བོ་ང་ཏང་ཡང་ལེ་ཤོད་དི་སྒྲོལ་མ་རང་བྱོན། རང་བྱུང་ཡོད་འདུག་ཡ་ལེ། བྲག་ཡི་ཀ་འཁྲུངས་སེ་འདུག། མཉམ་པོ་མཉམ་པོ་ཚོགས་བདག་ག་ནེ་ཤི་ཡང་འདུག། ཡ་སྒྲོལ་མ་མ་ན་དེ་ནས་བསྟན་པའི་མ་གསལ་པོ་ནང་བདེ་མོ་བཞུགས་འདུག། མ་མི་ངུ་ལ་དད་པ་ནང་མོས་གུས་མ་ཧྲན་ཏེ་ནང་མཉམ་པོ་མཇལ་འདུག་ཡ་ལེ། སྒྲོལ་མ་རང་བྱུང་ཡང་ལེ་ཤོད་དི། དེ་ན་ཟུན་མ་ད། མ་གནས་ཁྱད་པར་ཅན་ནི་བཞུགས་ཡ་ལེ། གུ་རུ་རིན་པོ་ཆེ་བཞུགས་སའི་གནས། རྒྱལ་པོ་ཁྲི་སྲོང་ལྡེ་བཙན་ནི་བོད་ན་གུ་རུ་བཞུགས་ལ། ཞབས་ཕྱི་ཕུལ་ཙ་ན། གུ་རུ་དེ་ནས་ཡང་ལེ་ཤོད་ན་བཞུགས་སེ། བོད་དི་ཞབས་ཕྱི་སྔོན་ནང་གུ་རུ་ཡིན་ན་ཡང་ལེ་ཤོད་ལ། མཇལ་ཁ་ནོག་ཞུ་རུག་ཡ་ལེ། ད་འདི་ན་ཁྱད་ཅན་པོ། इसमें क्या है दीदी? यहाँ एक दीदी है जी। हाँ जी। धुंध का। गुरु रंग से धुंध। अच्छा, ये। वाले वो सब, ये गुरु रिम्पोछे का धुंध है। ཞབས་ཕྱི། हाँ जी, ཞབས་ཕྱི है। ཞབས་ཕྱི। हाँ, ये वाला ना। हाँ, ये वाला। ये बढ़िया। है ना? हाँ। और क्या है वो? हाँ। गुरु रिम्पोछे। ओहो, अच्छा। दिखाइए, दिखाइए। ये देखिए, འདི་ཀ་ན་གུ་རུ་རིན་པོ་ཆེ་དུང་ཡིན་མོལ་འདུག། འདི་ཀ་ན་གུ་རུ་རིན་པོ་ཆེ། འདི་ཀ་ན་ཞབས་རྗེས་ཡིན་མོལ་འདུག། དེ་ནས་ཡིན་ན་གུ་རུ་རིན་པོ་ཆེ་ཁོ་རང་བཞུགས་སེ་བཞུགས། བདེན་པའི་འདུག་ཡ་རེད་འདུག། ཡིན་ན་གུ་རུ་རིན་པོ་ཆེ་བཞུགས་ས་ལ་ཡ། གུ་རུ་རིན་པོ་ཆེ་ཁོ་རང་བོད་ལ་ཐོན་ནས་བཞུགས་སེ་ཡོད་རུག་ཡ། དེ་ན་ཧོ། ཨ་ཅེ་མོལ་ཆ་ལ་ལི། སྐད་པ་ཨི་ཡོ་ཡིན་ནོ་ཡང་ལེ་ཤོད་ལེ་ཡ། བདེན་པའི་སྐྱབས་སུ་མཆི། Thank you, दीदी। ओहो, हम जूता पहन के आ गए, सॉरी। ཡ་ལེ་ད་ཡི་ཀ་ན། ཡ་ཟུག་ཅོས་སེ་ནོ་ཡ་ལེ། ཨའོ་ཁེ་ན་དེ་ནི་ང་ཏང་ནང་པའི་ཡིན་ཟེར་ནོ་པ་ལེ། ཡང་ལེ་ཤོད་ཀྱི་བྲག་ཕུག་སྒྲུབ་ཕུག། ག་རུ་ཁེ་ན་གུ་རུ་རིན་པོ་ཆེ་མཚམས་ལ་བཞུགས། དེ་ནས་སྒྲུབ་པ་ཉམས་ལེན་མཛད་དེ། ཧོར་ཚོགས་ཆེན་ནི་དེ་ནས་སྒྲུབ་པ་མཛད་དེ། དེ་ནས་ང་ཏང་གསང་སྔགས་རྡོ་རྗེ་ཐེག་པའི་སཱ་དྷ་ན་མ་མང་པོ་མཛད་དེ། དེ་ནས་བོད་ན་རྒྱལ་པོ་ཁྲི་སྲོང་ལྡེ་བཙན་ནི་གུ་རུ་རིན་པོ་ཆེ་ཞུ་བ་ལ་ཞུ་མི་ལམ་ཅི་བ་མཛད་པ། དེ་ནས་བོད་པ་ཞབས་ཕྱི་ངུན། དེ་ནས་བདེན་པའི་གུ་རུ་རིན་པོ་ཆེ་ཡིན་ན་ནེ་པཱལ་ལ་ཡང་ལེ་ཤོད་ལ་གུ་རུ་བཞུགས་སེ་ཡང་ལེ་ཤོད་ལ་མཇལ་ཁ་ནོ་ཞུས་སེ་ཞུ་བ་མཛད་འདུག། འོ་དེ་བོ་ཡིན་ནོ་ཡ་ལེ། ད་འདི་ནང་ཁུག་པི་ནང་ཤེས་ན་ནང་ཁུག་པི་ནང་གུ་རི་སྒྲུབ་ཕུག་བཞུགས་འདུག། འདི་ཡ་ཕྱོགས་པི་ཀ་འདི་ནི་གུ་རི་ཞིག་བཞག་སྟེ་ཕྱག་རྗེས་བཞུགས་འདུག་ཡ་ལེ། འོ་དེ་འདི་ཀ་ད་ཕྱི་རྒྱལ་པ་དད་ལྡན་པ་མ་མང་པོ་ཞིག་རེད། ཕྱག་རྗེས་པོ་ཨ་ཀ་ངོ་སོ་བ་འདུག། འོ་དེ་ཀ་ཕྱི་རྒྱལ་པ་དང་དད་པ་ན་མོས་གུས་མང་ང་བསྟན་འདུག་ཧ་ལ་ཤ། ཕྱི་རྒྱལ་པ་མ་མང་པོ་ཞིག་རེད་འདུག་ཡ་ལེ། ཚང་མ་མ་དད་པ་ན་ངན་པོ་མ་ལ། དེ་ནས་གུ་རུའི་ཕྱག་རྗེས་སི་ཀ་ལག་པ་དང་སྨོན་ལམ་བཏབ་པ་མཛད་འདུག། དེ་མེད་ང་ཏང་སོང་དེ་ནས་ཁོང་ང་དད་པ་ན་མོས་གུས་ཤེས་ཆ་ཡོད་དེ་འདུག་ཡ་ལེ། བདེ་མོ་འོ་ན་མཉམ་པོ་ཚིག་འདྲ་ཚང་མ་ཚང་ས་ལའིན་བཏང་སེ་ཁོང་མ་ཌི་སི་པི་ལིན་ན་མཉམ་པོ་སྐྱོད་འདུག་ཡ་ལེ། མཚམས་ཕུག་པོ་འདི་ཀ་ན་གུ་རུའི་ཕྱག་རྗེས་ཡིན་མོ་ལེ་ནོ་ཡ། ནང་ཁུག་པ་ཞིག་མཚམས་ཕུག་པོ་ཡ། ནང་ཁུག་པ་གུ་རུའི་མཚམས་ཕུག། ཡ་ལེ་ཡ་མཚམས་ཕུག། འདི་ན་གུ་རུའི་མཚམས་ཕུག་བཞུགས་སེ་ནོ། ད་ལན། དད་གུས་པ་ཕྱི་རྒྱལ་པ་མ་མང་པོ་ཞིག་མ་དད་པ་རང་དེ་རུ་ཡ་ལེ། དད་ལྡན་སྦྱིན་བདག་ཚང་མ་ཕྱི་རྒྱལ་པ་མང་པོ་ཞིག་ཡོད་འདུག། དད་གུས་པ་ཡ་ལེ་ཡ། འདི་ཀ་ཞབས་ཤིག་ཉིས་ཤོད་ས་འདུག་ཡ་ལེ། ཡོ་བ་བ་གོ་རོག་ནང་འདི་ཞབས་ཟིན་ནོག་ཞུ་རུག་ཞུ་ཤ་ལ། ཤོད་པ་ཡོ་ཁེ་ན་ཧིན་དིའི་ལུགས་ཤིག་ཙོགས་ཤིག་གྱུར་སོང་ས་ནོག་ཡ་ལེ། བ་བ་གོ་རོག་ན་དག་ས་གོ་རོག་པུར་ལ་གོ་རོག་ན་མཊ་ཚུ་བ་མཛད་མཁན། ག་ཁེ་ནང་གོ་རོག་ན་འདི་ཁེ་ནང་ཁག་ཁུར་བོ། དག་ས་ཨ་དི་ཏེ་ན་ཐ་ཡོ་གི་ཇི་ UP CM བཞུགས་ས་ནོག་པ་ལེ། འོ་དེ་ན་བ་བ་གོ་རོག་ན་ཐའི་ཞབས་ཏེ་ཟིན་ནོག་ཟེར་དུག་ཡ་ལེ།